มันก็ก็เราก็งงว่าถั่วมาได้ก็ดีนะเลยแต่เราก็ช่องนี่ก็เพราะป้าพี่อ่ะเนาะไม่ได้จ้ะเราไม่ดีดูตรงว่าเดียวไปเออกูแล้วเท่าๆบอกว่าเราตอนนั้นที่ผิดพลาดไปกันมาแต่ยาลงนี้ชุบเนี่ยนะกูเออเราเลยเปลี่ยนเนี่ยเราเท่าแก่ถั่วเนาะเท่าแก่ถั่วก็ไอ้ซันเป้ยงก็ไอ้กูนี้ชุบตัวเลยพี่แล้วมาเราก็ ที่ดูเนี่ยบอกว่าแล้วช่องเนี่ยหลุดออกกูเป็ดตัวเลยอ่ะของหมูเป็ดตัวละทีนี้พี่เท่าแก่เท่ากันเนาะเท่าแก่เนี่ยหลุดมาตายอ่ะบ่มีว่าซอชื่อเลยไอ้ตายอ่ะบ่มีว่าแลแล้วก็แลไปอ่ะไอ้ตะอิงกูเนี่ยมีชุบตัวเลยพี่เจ้าเราเท่าแก่ก็แลไปอ่ะไอ้นี่กูเนี่ยชาเลยอ่ะไอ้เท่าแก่เราอยู่อะไรอ่ะไอ้ตะอิงสูงเนี่ยตะกาดิยัดเพชร ตราบใดที่เอ็งได้รู้ว่าวันที่กรรมไอ้ทีวีมาตัวเลยพี่เจ้าเราทำไมว่าเห็นชัดเจนอู้เรียวมาตัวเลยตาดีเท่าแก่ในท่าบ่ดูตาละกงว่าเราเป็นป่าเลยเขาตัวดีกันก็เป็นข้าเปลี่ยนอะไรว่าสิ่งของที่จะตายละเขาเดินกูกันก็ว่าดีคนนี้ต้องกูทอดอะไรหายมันไม่เรียกทอดใครละดูมันไม่อยากเลี้ยงมันง่ายจังละ ยายดีดีมันน่ะซ้อมมาได้จังหวะนี้แต่ต่อมาเนี่ยดีกันมาคดีก็บุกเข้าไปจ้ะจ้าก็เราดันท้องชอบเยอะตัวละอ่ะบ่ท้องทุกอย่างจะช่วยอะไรจังหวะนี้จะช่วยอะไรแม่เนี่ยไอ้เนี่ยแม่เนี่ยไอ้เนี่ยโยชิอ่ะเราไต่เมื่อยไปมาเพียบเนี่ยดีได้ยันได้เพียบตัวเลยตัวโอเคโอเคบ้านยิ่งเพียบตัวละบ้านยิ่งเพียบตัวเลยเสร็จเลยจังหวะนี้กูต่อมาเนี่ยจังหวะนี้ตัวนั้นนั่งข้างนั้นเทโลมีชุกขนาดเลยโอเค อะไรกูท้องชอบเยอะตัวละไอ้เหรอกูว่าบ่เทโลนั่งข้างที่ขาที่ขาจะบอกนี่จ้ะเทโลนั่งข้างเราดีกว่าเราไม่ชอบเกมเลยสุดที่ก็มาเจ้งก็มองเราลูกดีกว่ามาเสียอะไรเหรอไอ้เราดีท้องชอบเยอะตัวละวะไอ้ที่ว่าดีท้องเจ้าเนี่ยดีตายก็อยู่อะไรกันดีคลิมอยู่เนี่ยเปล่าวีเลยเป็นยามาดีสิ่งอะไรอะไรเลยพี่บอกแต่เราเจ้าแม่กูท้องเจ้าเนี่ยตายก็ว่าเราเสียในเรื่องตัวว่าจะขนาดนี้ตัวอะไรจะบอกจะขอดาวเราสิจ้ะวะคลิม
ချက်မောင်တော့ချိန်လာပြီဒီတော့တော့ဒီလမ်းပေါ်မှာပဲလေလမ်းမှာကြီးဟုတ်လမ်းမှာကြီးပြည်မှာပဲဟုတ်ကဲ့ဒီကံကောလမ်းကံကောကလေးလမ်းမှာကြီးပြီးမှာပေါ့နော်ဟုတ်ကဲ့ဟုတ်ကဲ့ဟုတ်ကလေးနဲ့နီးတယ်ကလေးနဲ့တော့ခဏသွားတော့ပါခုနကျွန်တော်ပြောလို့ဆိုင်ခဏဆိုနိုင်ဘောတော့ပဲသွားမှာချက်မောင်ဝင်ရတော့ပဲရှိမှာပါကိုယ်ကကျွန်တော်ပြောမယ်အခုထောက်ကြံကိုကျွန်တော်တို့ထောက်ကြံကိုအဲ့လိုခုနကကျွန်တော်ပြောလို့ဒါအိမ်ထဲလေးဝမ်းရှာပြီးကမှမီးရှို့ပြီးကမှကျွန်တော်တို့ထောက်ကြံလေးနောက်ကိုပြန်ထွက်တော့တာကုန်းကိုရောက်သွားတာကိုအဲ့မှာတာကုန်းအိမ်ထဲကိုမီးရှို့လေရှို့ပြီးကမှဒီကလေးကကိုဆက်တက်သွားကြတယ်ညမမေးရလဲတော်တော်လေးထုသွားတယ်ဒီဟိုကောအပေါ်လေးထောက်ရှိသွားတာပေါ့လေမမေးရလဲသူတို့ဒီကကျွန်တော်တို့ထောက်ကြံနဲ့တာယာကုန်းဝမ်းကြံပေါ်ကြတာကုန်းရဲ့မြောက်ဖက်နားလေးတို့တာယာကုန်းရဲ့မြောက်ဖက်နားလေးမှာကျွန်တော်တို့ GTC ရှိတယ်ကလေးမျိုးလေဟုတ်ကဲ့ကျောင်းရှိတယ်လေ GTN ကျောင်းနဲ့ဟုတ် GTN ကျောင်းနဲ့တာယာကုန်းကြားမှာမိုင်းထောက်လာပြီးရှိတော့ဒီအဲ့ဒါကိုလာရှင်းရင်းနဲ့ဒီဘက်ကလည်းငင်းနေတော့ထိသွားတယ်နဲ့အဲ့ဒါကိုကျွန်တော်တို့ဒီထောက်ကြက်ပဲလေလာပြီးတော့မှရမ်းပြစ်တော့လာကြောရှိတယ်ဟုတ်တယ်ကိုမနေရကကတော့တက်တက်ကြအဲ့ဒါသူ့တက္ကနာဒီနေရတော့တက်တက်မဲ့ကိုလုတ်သွားတာဗျဟုတ်သူတို့ဒီရွာထဲဝင်လာတဲ့အခါမှာကျတော့ဒီရွာသားတွေဘလိုတွေနေရလဲအဲ့ဒီဥစ္စာလေးလည်းဖြစ်ပြတယ်ပြောပြအမဘောကြောင့်ဆင်ကြတာပဲဒါဘယ်သူမှမနေရတော့ဘူးဘယ်သူမှမနေရတော့ဒါတချို့လေသူတို့လာပြီးဆိုတဲ့အတိုင်းကြားကြတယ်ကျွန်တော်တို့အခုဟိုပါပေါ့ကားတွေတုံးမင်းတွေနဲ့တခြားအဲ့လိုမျိုးတော်တဲ့တွေရှောင်ကြတာပေါ့ဗျာဆိုင်ကလေးနဲ့ကြောက်ကြတာပေါ့ကြောက်ပြီးရှောင်ကြတာပေါ့တော်တော်များများရှောင်ကြပါတယ်ကျွန်တော်တို့လမ်းလေးရတယ်တော်တော်များများရှောင်နေရွာလေးရတယ်ဟိုဒါရှောင်ကြတာပေါ့ဗျာကြောက်မြောက်လေးသူကမတော်တော့ရမ်းပြသွားရင်ကိုကခံမှာကိုကျွန်တော်ပြောတဲ့အင်တအင်ဆိုရင်သူကအပေါက်တွေတိတ်ကြတာကိုအဲ့တော့အခြေရပါလေရိုက်ချိုးတယ်ရိုက်ချိုးပြီးကမှအိမ်ထဲဝင်ဝင်ပြီးကမှအိမ်ကပြည်ပြည်လေးမှသွားတယ်အဲ့ဟန်ချက်ချေအော်ဟန်ချက်တဲ့ဦးလေးယူသွားတယ်ပြီးတော့ဒါလေးပါကျွန်တော်တို့လက်ဖက်တောင်လေးတစ်ဆိုင်ချီသေးတယ်ဆိုတော့သူကမောင်နှမလေးပါလေရောင်းတဲ့ဆိုင်လေးအဲ့ဆိုင်ကလည်းရှောင်းနေကြတာရှောင်းနေကြတော့အဲ့ဆိုင်ကိုသူကအဲ့လိုမျိုးပေါ်ပြဝင်ပြီးကမှစားပြတောက်ဆရာလေးဝင်ပြီးစားတော်တယ်လို့လည်းပြောတယ်ဗျ